ଟୁକେଲ ମାନେ ନି ପିନ୍ଧଛନ୍ ଚୁଡ଼ି କେ, ଏଟା ଶଙ୍ଖା ବସନ୍ କେନ୍ତା କାଁ, ଶଙ୍ଖା କେନ୍ତା ଗୋ? ଶଙ୍ଖା ଏଟା। ଇ ବି ଜାନା ମେ ମାତା ମେ ନି ଜାନିଲି ଗୋ। କାଁ କହୁଥିଲ ପିନ୍ଧିଛ? ଆମେ ଏଇଟା ଆମର ମୁନୁ ଛିଣ୍ଡିଛେ ମୋର୍ ଛୁଆ। ଆଗୋ ଆମକେ ସୌକି ଲାଗଲା, ଆମେ ପିନ୍ଧିଛୁଁ। ତମର କାଁ ଯାଉଛେ? ବେଲେ ଇହାଁ କାଁ ଖୁଲି ଦେସ, ସୌକି ଲାଗଲା ସବୁବେଳେ ପିନ୍ଧବେ, ଜାନି ପିନ୍ଧୁଛ। ସବୁବେଳେ କାହାର ପିନ୍ଧୁ? ଠିକ ଅଛି। ଆଗୋ ଶଙ୍ଖା କାହୁଁ ଜନ୍ମ ହେଲା ଗୋ, କହିଦେବ ରାଜବାଲା ଗୋ, କହିଦେବ ରାଜବାଲା। ପ୍ରଥମରେ କିଏ ପିନ୍ଧିଥିଲା? ପ୍ରଥମରେ କିଏ ପିନ୍ଧିଥିଲା? ଆଗୋ ରାଜବାଲା ଗୋ, ରାଜବାଲା ନମ ସରିଲା। ତୁମେ ଶଙ୍ଖାର ଜନ୍ମ କହିଦେବ, ତ ଶଙ୍ଖା କେନ ଜନ୍ମ ହେଇଥିଲା, ତ ପ୍ରଥମରେ କିଏ ପିନ୍ଧିଥିଲା? ଇଟା କହିଦେବ, ତାପରେ ଆମର ବୋଲି ବିଶ୍ୱାସ ଲାଗଲା। ନାହେଲେ 12 ବାଜଲେ ବି ଛଡ଼ା ପିଆ ଚାଲେ। ଆମର ବିଲେ ଫେର୍ ଆମକେ ମିଆଉଁ। କିଏ? ଆମର ଘରକେ ଆସିଛ। ମାମୁ ଘରକେ ଆମର ଭଞ୍ଜା ମାନେ ଫେର୍ ଡରମୁ। କାଦ କରିଦେମୁ। ଏନ୍ତା ଲୋକେ କହେସନ୍ କାଁ ବଲସନ୍ ଜାନିଛ? ଆଗୋ କେତେ ମଲ ମଲ ହେସୁ ରେ କରଡି, ଦିନେ ହଇବୁ ବାଉଁଶ। ଦିନେ ହଇଯିବୁ ଟୁକୁଲି ଚାଉରେ, ଦିନେ ହଇବୁ ବାଉଁଶ ରେ ବାଉଁଶ। ନନୀ, ଗୁଟେ ବାଉଁଶଟେ ମଲମଲ ମଲମଲ ହେଲେ କେନ୍ତା ହେବା ଲୋ ନନୀ? ଆଗୋ ଯେତେବେଲେ ପହଲା ପହଲା ଗଜା ହେବା, କଟି ହେବା, ଯଦି ପଲେଇ ଯିବେ ଜଙ୍ଗଲକେ ଆମର ଚାଷୀ ଭାଇ ମାନେ, କାଁ କରବେ, କାଟି କରି ଧରି ପଲେଇ ଆଇବେ, ତରକାରୀ ରାନ୍ଧି କରି ଖାଇଦେବେ। ଯଦି ପଗେ ଯଦି ବାଞ୍ଚି ଯାଇଥିବା, ମାହାର ବୁଢ଼ା ପଲେଇ ଯିବା ଜଙ୍ଗଲକେ, ମୁଲୁ କାଟି ଆନବା, ଚାଛି ଦେବା, ପୁଛି ଦେବା, କେନ୍ କୁଲାଟେ, କେନ୍ ଟୁକୁଲିଟେ, ଅନେକ ଜିନିଷ ବନାବା। ଯେତେବେଲେ ଚାଛି ପୁଛି ଯିବା, ଅଗଲି ଯିବା ନିକେ, କାଁ କରବା, ନେଇକରି ଖତ ଗଦାନେ ପକେଇ ଦେବା। ମାଚିସ୍ ମାରିଦେଲେ କାଣା ହେବା? ଖାର ମୁଠେ। ସେ ଭଲିଆ ତମେ ହଉଛ। ଏଡ଼େ ବ୍ରହ୍ମଜ୍ଞାନୀ ଥିଲୁ ଗୋ ଜନନୀ ମହାବଙ୍ଗ ଦେଶେ ରହି। ମୋହର ପିତାକୁ ଯମ ବାନ୍ଧି ନେଲା, ରଖି ନ ପାରିଲୁ ତୁଇ। ପିଲା। ଗୋବିନ୍ଦ ଚନ୍ଦ୍ର କହିଥିଲେ ତାର ମାକେ। ଦିନେ ମୁକ୍ତାମଣି ଗୋବିନ୍ଦ ଚନ୍ଦ୍ର କହିଥିଲେ, ଗୋ ମା, ତୁଇ ବ୍ରହ୍ମଜ୍ଞାନୀ ଥାଇକି ତୋର ଲାଭଟା କାଣା ଦେଲା? ମୋର୍ ବୁଆ ଯଦି ମରିଗଲା ବେଲେ ରକ୍ଷା କରି ପାରିଲୁ। ତମେ ଯଦି ଏତେ ବ୍ରହ୍ମଜ୍ଞାନ ଜାନିଛ ଗୋ ମାଇ, ବେଲେ ଆମେ ଯେନ୍ଟା ପଢ଼ିଛୁ ଦିଅ ବୁଝେଇ। ତାହେଲେ ମାମୁ ଗୋ, ହଁ। କହିଦେମା ଆଜ୍ଞା। ଆଗୋ ତାରି ନାରୀ, ତାରି ନାରୀ ଗୋ, ହେ ତାରି ନାରୀ, ହେ ନାନା ନାରୀ, ହେ ନାରୀ ନାନା। ନାରୀ ହେ ନାରୀ ଗୋ, ନାରୀ ଗୋ, ନାରୀ ହେ ନାରୀ ନାନା। ଆଗୋ ମାମୁ ଗୋ, ଆଗୋ ଚକି ଚକି କରି କାଟିଲି, ପନିପରିବା ନୁହେଁ, ପନିପରିବା ନୁହେଁ। ନାରୀମାନଙ୍କର ବନ୍ଧ ଏ ତ ପୁରୁଷ ନୁହେଁ। ଆଗୋ ପିଲା, ଆଗୋ ଇଟା ତ ତୁନ୍ ଶାଗ୍ ନାଇଁ ସେ, ଯେ ଚକି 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 କରି କାଟି ଦେମା। ତ କାଣା ହେଇଛେ ଜାନିଛ? ଆଗୋ ପୁରୁଷଙ୍କୁ ଶୋଭା ଦିଶେ ବସନ, ଆଗୋ ନାରୀଙ୍କୁ ଯେ ଶୋଭା ଦିଶେ ରତନ। ମାମୁ, ଯଦି ଗୁଟେ ମନୁଷ ପିଲାଟେ ଚାକରିଟେ କରୁଥିବା, ଯଦି ଯେତେ ଚାକରିଟେ ବି କରୁଥାଉ, ଭଲ୍ ପେଣ୍ଟ ସାର୍ଟଟେ ଯଦି ନାଇଁ ପିନ୍ଧଲା, ଚାକରିର ମୂଲ୍ୟ ନାଇନ। ସେ ଭଲିଆ ପିଲା, ଆମେ ନାରୀମାନେ ଆମର୍ ହାତେ ଯଦି ଶଙ୍ଖା ନାଇନ, ତ ଆମକେ କାଁ ବୋଲବେ? ରାଣୀ ବୋଲବେ। ରାଣୀ ବୋଲବେ ନାଇଁ କେଁ? ତ ଆମର ନାନୀ ମାନର ମୂଲ୍ୟ ନେନ। ସେଥିଲାଗି ଓ ମା, ମୁଁ ବିଷ୍ଣୁ ଭଗବାନ ନିଜେ ଭାବୁଛନ୍ ଯେ ନାରୀ ମାନକେ ଗୁଟେ ଉପହାରଟେ ଦେମା ବୋଲି କରି। ତ କାଁ କରୁଛନ୍? ତୁମେ ଚୁଡ଼ି ତୁମର ନାରୀ ମାନଙ୍କର ସ୍ୱଭାବ ଭଲ ତ? ଆଜକାଲ କେନ୍ ମେହେର ହାତେ ଚୁଡ଼ି ପିନ୍ଧୁଛ ଗୋ? କେନ୍ ପିନ୍ଧବାର୍ ଜାନିଛ? ଶାଢ଼ୀ ମାନେ ନି ପିନ୍ଧବାର୍ ନ, ସବ୍ ଡ୍ରେସ ପିନ୍ଧୁଛନ୍ ପଟେ ପଟେ, ସେ ରାଣୀ ସେ ସମାନ। ଆଗ ଶଙ୍ଖାକେ କେନ୍ତାର ଗଢ଼ିଛନ୍ ବିଷ୍ଣୁ ଭଗବାନ ଜାନିଛ? କେନ୍ତାର ଗଢ଼ିଛନ୍? ଆଗ ସ୍ୱର୍ଗପୁରେ ଥାଇ ବିଷ୍ଣୁ ଯେ ମନେ ବିଚାର କଲେ, ମନେ ବିଚାର କଲେ। କେଉଁ ପରି ଶଙ୍ଖା ଗଢ଼ିବି ନାରୀମାନଙ୍କ ଘରେ। ମାମୁ ଗୋ, ତ ନିଜେ ବିଷ୍ଣୁ ଭଗବାନ ଭାବୁଛନ୍, ତ ଯେତେବେଲେ ଶଙ୍ଖାସୁର ବେଦକେ ଚୁରେଇ ନେଇ ଯାଇଛନ୍, ନିଜେ ମୀନ ଅବତାର ନେଇକରି ବିଷ୍ଣୁ ଭଗବାନ କାଁ କରିଛନ୍? ଆଗୋ ନିଜେ ବିଷ୍ଣୁ ଭଗବାନ ନିଜେ ଯାଇଛନ୍। ଆର୍ ଧନୁ ଶର ଧରି ସେ ଯେ ଗଲେ ପାତାଳପୁର, ମାମୁ ପାତାଳପୁର। ପାତାଳେ ବଧିର ଆସିଲେ ଦେଖ ସେ ଶଙ୍ଖାସୁର। ଆଗୋ ନିଜେ ଶଙ୍ଖାସୁର ବଧିର ସେ ଯେ ଅସି ଆଣିଲେ, ଦେଖ ଅସି ଆଣିଲେ। 7 ଦିନ ଘରେ ବସିଣ ଶଙ୍ଖା ନିର୍ମାଣ କଲେ। ଆଗ ପିଲା, ନିଜେ ବିଷ୍ଣୁ ଭଗବାନ ଯାଇକରି ବେଦ ଶଙ୍ଖାସୁରକେ ବଧ କରି କରି ଅସ୍ଥି ଆନଲେ, ଆର୍ ଶଙ୍ଖା ନିଜେ ଗଢ଼ିଛନ୍, ତ ମହି କେନ୍ତାର ପାଇନି ଜାନିଛ? ଶଙ୍ଖା ତ ଗଢ଼ି ଦେଇଛନ୍, 7 ଦିନ କରି ଗଢ଼ିଛନ୍। ହେଲେ 7 ଦିନ ଟାଇମ୍ ତ ନାଇଁ, ଇହାଦେ କାଣା କହେମା? ଆଗ ପିଲା କାଁ କରିଛନ୍ ଜାନିଛ? ଆଗ ମର୍ତ୍ତପୁରେ ଥିଲେ କୁବେର, ତାଙ୍କୁ ଆଦେଶ କଲେ, ତାଙ୍କୁ ଆଦେଶ କଲେ। କୁବେରକେ ଡାକିଛନ୍, ଆରେ ଶଙ୍ଖାଟା ନିଅ, ଆର୍ ମର୍ତ୍ତ୍ୟପୁରେ ଆଜି ପ୍ରଚାର କର ବୋଲଛନ୍। ତ କୁବେର ସେ ଶଙ୍ଖାକେ ଧରିକରି ଯାଇଛନ୍, କାଁ କରିଛନ୍? ଆଗୋ ସେ କୁବେର ଯାଇକରି ମତେ ଶଙ୍ଖାକେ ଦେଉଛନ୍। ଆଗୋ 16 ସହସ୍ର ସଖୀଙ୍କ ମେଳେ ବସି ନଥିଲି, ମୁଁ ଯେ ବସି ନଥିଲି। କୁବେରକୁ ଦେଖି ମାମୁଁ ଗୋ ନମସ୍କାର କଲେ। ଆଚ୍ଛା। ଆଉ କୁବେରକେ ଯେତେବେଲେ ଦେଖିଦେନି ମୁଇଁ, 16 ସହସ୍ର ସଖୀଙ୍କର ମେଲେ ବସିଥିନି, ତ କୁବେରକେ ଯେତେବେଲେ ଜୁହାର କଲି, କୁବେର କାଁ ବୋଲୁଛନ୍? ଆଉ ନିଅ, ନିଅ, ନିଅ ରାଧେ ଗୋ, ନିଅ ଶଙ୍ଖା ଏଥର, ନିଅ ଶଙ୍ଖା ଏଥର। ଆଜି ଦିନୁ ଠାରୁ ମର୍ତ୍ତ୍ୟରେ ଶଙ୍ଖା ପ୍ରଚାର କର। ମାମୁଁ ଗୋ, ଆଗୋ ମୁଁ ଯେ ଜଣେ ଶଙ୍ଖା ପିନ୍ଧିଲେ ହସ ହେବ ସୁନ୍ଦର, ହସ ହେବ ସୁନ୍ଦର। ଅନ୍ୟ ନାରୀଙ୍କର ହସ୍ତରେ ଦିଶିବ ନାର ଧାର। ଆଗୋ ପିଲା ଗୋ, ଆଗୋ ଯେନ୍ ନାରୀ ଶଙ୍ଖା ପିନ୍ଧବା ତାର୍ ହସ୍ତ ତ ସୁନ୍ଦର ଦିଶବା, ଯେ ନି ପିନ୍ଧଲେ ତାର୍ ହାତ କେନ୍ତା ଦିଶବା? ଆଗୋ ନାରଖାର ହେଇଯିବା। ତ ସେ ରାଧା ସେ ଶଙ୍ଖାକେ ନେଇକରି ପ୍ରଚାର କରିଛନ୍ କାଣା ଗୋ ମାମୁଁ? କେନ୍ତା ପ୍ରଚାର କରିଛନ୍? ଘରେ ଘରେ ପୁରେ ପୁରେ ଶଙ୍ଖା ସବକେ ଦେଇଛନ୍। ଆଗୋ ଅବିଶ୍ୱାସ ଥିଲେ ଦେଖିବ ବ୍ରତ ଲକ୍ଷ୍ମୀ ପୁରାଣ, ବ୍ରତ ଲକ୍ଷ୍ମୀ ପୁରାଣ। ଚାଣ୍ଡାଳୁଣୀ ପୂଜେ ଲକ୍ଷ୍ମୀ ମା ଶଙ୍ଖା କଲେ ପ୍ରଦାନ। ପିଲା। ଆ ବର ଦେଖିବ ଯାଇ ଗୋ ତୁମେ ବିଷ୍ଣୁ ପୁରାଣ ଦେଖ, ବିଷ୍ଣୁ ପୁରାଣ। ଲେଖିଲେ ଗୁରୁ ଯେ ମୋର ଅଟେ ରତନ। ଆଗୋ ପିଲା, ହେଲା କାଁ? ହେଲା ତାହେଲେ।